ܫܠܡܐ ܠܘܟܘܢ ܦܪ̈ܓܢܢ ܡܘܚܒ̈ܐ ܡܢ SBS ܩܠܐ ܐܬܘܪܝܐ. ܐܕܝܐ ܝܘܚ ܓܘ ܩܢܛܪܘܢ ܕܦܪܦܠܬܐ ܕܓܘܒܝ̈ܐ ܕܥܝܪܩܝ̈ܐ، ܦܪܠܡܢ ܥܝܪܩܝܐ ܓܘ ܐܘܣܬܪܠܝܐ ܓܘ ܣܝܕܢܝ. ܐܘܢ ܐܢܐ ܓܘܒܝ̈ܐ ܕܥܝܪܩ ܝܠܗ ܕܐܪܒܥܐ ܒܬܪ ܢܦܠܬܐ ܕܛܘܟܣܐ ܩܕܡܝܐ ܡܢ ܫܢܬܐ 2003. ܗܠܒܬ ܣܒܪܐ ܝܗܘܐ ܒܨܘܪܐ ܓܘܒܝ̈ܐ ܕܗܘܐ ܠܗܘܢ ܓܘ ܕܐܢܝ ܬܠܬܐ ܓܘܒܝ̈ܐ ܩܕܡܝ̈ܐ، ܐܘܐ ܐܚܪܢܐ ܝܠܗ ܚܕܟܡܐ ܒܘܫ ܣܒܪܐ ܝܠܗ ܦܣܩܐ ܩܐ ܥܝܪܩܝ̈ܐ. ܐܝܢܐ ܐܝܬ، ܗܠܒܬ ܪܒܐ ܡܐܝܟ ܕܚܙܝܐ ܐܕܝܘܡ ܝܘܡܐ، ܐܢܫ̈ܐ ܕܝܢܐ ܐܬܝܐ ܠܐܟܐ، ܝܠܗ ܩܘܪܒܐ ܕܐܡܪܚ ܡܚܠܘܠܐ ܓܘܒܝܐ، ܐܝܟ ܕܐܡܪܝ ܠܗ ܒܥܪܒܝ عرس انتخابي، ܐܝܢܐ ܠܐ ܝܠܗ ܒܘܩܠܐ، ܒܪܩܠܐ ܪܒܐ ܚܝܠܢܐ. ܐܝܢܐ ܒܚܙܝܐ ܝܘܚ ܐܢܫ̈ܐ ܕܝܢܐ ܐܬܝܐ ܐܕܝܘܡ، ܝܘܡܐ ܐܚܪܝܐ. ܐܕܝܘܡ ܘܬܡܠ ܚܡܫܒܫܒܐ 10 ܒܝܪܚܐ ܘܐܕܝܘܡ 11 ܒܝܪܚܐ، ܡܫܘܪܐ ܠܗ ܓܘܒܝܐ ܓܘ ܐܬܪܐ ܕܬܪܝ ܓܘ ܕܘܠܬܐ ܕ21 ܐܬܪ̈ܘܬܐ ܓܘ ܕܘܢܝܐ، ܡܫܘܪܐ ܠܗ ܓܘ ܐܘܣܬܪܠܝܐ ܐܬܪܐ ܬܪܝܢܐ ܒܬܪ ܢܝܘܙܝܠܢܕ، ܓܘ ܣܒܒ ܦܘܪܫܘܢܝܐ ܕܥܕܢܐ ܒܝܢ ܐܬܪ̈ܘܬܐ. ܗܠܒܬ، 130 ܩܢܛܪܘܢܐ ܓܘ ܐܬܪ̈ܘܬܐ ܕܕܘܢܝܐ، ܐܘܐ ܚܕ ܡܢܝܗܝ ܝܠܗ. ܥܒܕܚ ܚܕܟܡܐ ܬܦܩܝܬ̈ܐ ܩܕ ܚܙܚ ܪܥܝܢܐ ܕܐܢܫ̈ܐ ܓܘ ܓܘܒܝܐ. ܫܠܡܐ ܠܘܟܘܢ ܫܡܥܢ̈ܐ ܡܘܚܒ̈ܐ. ܕܘܙܘܬܐ ܐܕܝܘܡ ܐܬܐ ܠܢ ܓܘ ܕܐܢܝ ܓܒܝܬ̈ܐ ܕܫܪܟܚ ܥܡ ܟܠ ܥܝܪܩܝ̈ܐ ܕܝܢܐ ܫܪܘܟܐ ܓܘ ܕܐܗܐ ܓܒܝܬ̈ܐ. ܘܝܗܒܚ ܪܥܝܢܐ ܒܘܬ ܐܢܫ̈ܐ ܕܝܢܐ ܒܪܚܛܐ ܩܐ ܕܐܢܝ ܓܒܝܬ̈ܐ، ܩܕ ܦܪܫܚ ܐܢܝ ܕܝܢܐ ܒܘܫ ܝܢܐ ܡܨܝܢ̈ܐ ܩܕ ܡܝܬܝ ܚܕܐ ܛܥܘܢܬܐ ܒܣܝܡܬܐ ܩܐ ܒܢܝ̈ ܐܘܡܬܐ ܐܬܘܪܝܬܐ ܟܠܕܝܬܐ ܣܘܪܝܝܬܐ ܓܘ ܐܬܪܐ ܕܒܝܬ ܢܗܪܝܢ. ܚܕܝܐ ܝܘܢ ܪܒܐ ܕܫܘܪܟ ܠܝ، ܗܘܝܐ ܒܣܝܡܬܐ ܪܒܝ SBS، ܪܒܝ ܥܕܠ ܕܢܘ ܕܝܗܒ ܠܗ ܦܪܣܬ ܬܪܓܡܐ ܒܘܬ ܪܥܝܢܐ ܕܝܗ ܓܘ ܕܐܢܝ ܓܒܝܬ̈ܐ ܕܐܘܣܬܪܠܝܐ، ܘܐܚܢܢ ܝܘܚ ܓܘ ܣܝܕܢܝ ܦܪܦܠ. ܐܢܐ ܝܘܢ ܪܒܝ ܝܘܣܦ ܣܪܝ، ܒܣܝܡܐ ܪܒܐ. ܚܙܝܢ̈ܐ، ܦܪ̈ܓܢܢ ܡܘܚܒ̈ܐ، ܐܕܝܐ ܒܬ ܬܦܩܚ ܥܡ ܡܕܒܪܢܐ ܕܩܢܛܪܘܢ ܕܦܪܦܠܬܐ ܕܓܘܒܝܐ ܓܘ ܐܘܣܬܪܠܝܐ ܓܘ ܣܝܕܢܝ، ܡܝܩܪܐ ܐܡܝܠ ܓܪܝܒ. ܪܒܝ، ܫܠܡܐ ܠܘܟ ܩܕܡܝܐ. ܐܝܬܠܢ ܐܝܩܪܐ ܩܕ ܥܒܕܚ ܚܕ ܬܦܩܬܐ ܡܢܘܟ ܩܐ SBS ܒܠܫܢܐ ܐܬܘܪܝܐ. ܒܘܩܪܐ ܩܕܡܝܐ ܝܠܗ، ܕܐܟܝ ܝܠܗ ܫܪܟܬܐ ܕܐܢܫ̈ܐ، ܕܐܟܝ ܝܠܗ ܐܬܝܐ، ܕܐܟܝ ܕܚܙܝܐ ܝܠܗ؟ ܡܓܕ ܐܚܢܢ ܠܐ ܚܫܝܒܐ ܐܢܫ̈ܐ ܐܬܝ ܠܢ، ܣܒܒ ܝܕܥܬ ܒܝܘܡܐ ܕܚܡܫܒܫܒܐ ܘܥܪܘܒܬܐ ܐܢܫ̈ܐ ܦܠܚ̈ܐ ܝܢܐ، ܣܒܒ ܦܠܚ̈ܐ ܚܕܟܡܐ ܙܚܡܬ ܝܠܗ. ܬܡܠ ܕܥܒܪ ܝܗܘܐ ܩܕܡܬܐ ܐܚܢܢ ܠܐ ܚܫܝܒܐ ܗܘܝ ܠܢ ܐܢܫ̈ܐ، ܐܝܢܐ ܪܒܐ ܐܝܬ ܗܘܐ ܠܢ ܐܢܫ̈ܐ. ܗܠ ܬܡܠ ܝܗܘܐ 1216 ܐܢܫ̈ܐ ܐܬܐ ܠܗ ܥܒܕ ܠܗ انتخاب. ܐܕܝܘܡ ܗܠ ܐܕܝܐ 299. ܡܢ 9 ܠ11، 299. ܡܢ ܬܡܠ ܐܕܝܘܡ ܗܠ ܐܕܝܐ، ܗܠܐ ܠܐ ܚܘܫܒܢ ܠܗ، ܐܢ ܡܢ 11 ܗܠ 3، ܐܝܢܐ 1615 ܓܢܬ̈ܐ ܥܒܝܕܐ ܝܢܐ انتخاب. ܐܝܟ ܕܚܙܝܐ ܗܕܝܐ ܪܒܐ ܗܘܐ ܠܗ ܐܢܫ̈ܐ، ܪܒܐ ܓܡܝܥ ܠܗܘܢ. ܣܒܒ ܠܐ ܝܕܥܢ، ܝܠܗ ܝܘܡܐ ܐܚܪܝܐ، ܐܠܬܚ ܕܘܠܗ ܡܠܝܬܐ، ܘܕܘܢܐ ܛܪܛܘܡܐ ܐܢܫ̈ܐ. ܘܗܕܝܐ ܐܘܦ ܠܐܟܐ ܕܘܠܗ ܡܠܝܬܐ، ܐܘܦ ܐܢ ܕܘܢܐ ܛܪܛܘܡܐ، ܐܚܢܢ ܒܚܕܝܐ ܝܘܚ، ܒܚܕܝܐ ܝܘܚ ܫܒܘܩ ܛܪܛܡܝ، ܐܝܢܐ ܐܘ ܡܢܕܝ ܒܘܫ ܐܢܢܩܝܐ ܕܐܬܝ ܗܘܝ ܩܠܐ. ܡܢܕܝ ܕܬܪܝ، ܫܛܪܐ ܐܫܝܬܐ ܒܐܢܐ ܓܘܒܝ̈ܐ ܝܠܗ ܒܘܫ ܣܢܝܬ؟ ܥܒܕܚ ܒܘܫ ܣܢܝ. ܘܐܝ ܣܢܝ ܝܠܗ. ܐܝ ܝܢܐ ܛܠܒܐ هوية أحوال مدنية، الجنسية العراقية، ܘباسبورت عراقي. ܐܘܦܢ ܗܘܐ expired، ܐܘܦܢ ܗܘܐ ܦܪܝܩܐ. ܐܢܐ ܚܕ ܒܓܢܝ، باسبورت ܕܝܝ ܦܪܝܩܐ ܝܠܗ ܡܢ ܫܢܬܐ 1995. هوية أحوال مدنية ܕܝܝ ܒܩܪܝܐ ܝܠܗ 1984. ܩܒܠܝ ܠܗ. ܣܒܒ ܐܝܬܠܗ رقم، ܓܘ ܕܗܘ رقم ܒܚܫܐ ܝܢܐ ܠسجل ܩܝܕܝܐ. ܐܝܬܠܢ computer ܝܠܗ، ܗܘ جهاز ܩܪܝ ܠܗܘܢ ܩܐܠܗ. ܗܘ ܠܐ ܝܕܥ ܐܢܐ ܡܢܝ ܝܘܢ، ܝܕܥ رقم ܕܝܗ. ܟܕ ܝܠܗ ܩܪܝܐ رقم، ܚܫܐ ܝܠܗ ܫܡܝ ܦܠܘܛܐ ܝܠܗ ܟܠ. ܟܡܐ ܚܫܒܝܬܘܢ، ܝܥܢܝ، ܦܘܚܡܐ ܡܢ ܓܘܒܝܐ ܩܡ ܚܕܟܡܐ ܫܢ̈ܐ ܕܗܘܐ ܠܗ، ܩܡ ܐܪܒܥ ܫܢ̈ܐ ܕܗܘܐ ܠܗ ܠܐܟܐ ܓܘ Fairfield، ܩܢܛܪܘܢ ܕFairfield، ܟܡܐ ܡܛܝ ܡܢܝܢܐ ܕܝܘܟܘܢ؟ ܐܚܢܢ ܠܐ ܡܨܢ ܐܡܪܢܘܟܘܢ ܟܡܐ، ܐܝܢܐ ܒܚܫܒܢ ܐܕܝܘܡ ܗܘ ܒܘܫ ܪܒܐ ܡܢ ܬܡܠ ܕܥܒܪܗ. ܣܒܒ ܗܠ ܐܕܝܐ، ܠܬܡܠ، ܠܕܐܝܐ ܣܥܬ ܐܢܐ ܝܢܐ ܒܘܫ ܪܒܐ ܡܢ ܬܡܠ. ܘܒܚܫܒܢ ܗܕܝܐ ܕܚܙܝܐ ܝܢ، ܝܢܐ ܒܘܫ ܪܒܐ ܡܢ ܕܗܝ ܥܕܢܐ ܕܬܡܠ. ܒܬ ܗܕܟ ܒܚܫܒܢ ܡܢܝܢܐ ܕܐܕܝܘܡ ܦܐܫ ܒܘܫ ܪܒܐ ܡܢ ܗܕܝܐ. ܠܝܬ ܥܣܩܘܬܐ؟ ܠܐ، ܠܝܬ، ܠܝܬ. ܒܣܝܡܐ ܪܒܐ ܠܕܐܢܝ ܚܕܝ. ܘܫܩܠܚ ܪܥܝܢܐ ܕܚܕܟܡܐ ܡܢ ܦܪ̈ܨܘܦܐ ܐܬܐ ܠܗ ܡܫܘܬܘܦܐ ܓܘ ܕܐܢܐ ܓܘܒܝ̈ܐ. ܫܠܡܐ ܥܠܝܟܘܢ، ܐܢܐ ܝܘܢ ܓܘܪܓ ܣܠܝܘ، ܓܪܘܒܢ ܫܪܟܢ ܓܘ ܕܐܢܐ ܓܒܝܬ̈ܐ ܩܐ ܒܢܝ̈ ܐܘܡܬܢ ܐܬܘܪܝܬܐ، ܐܝܡܢ ܟܐ ܒܣ ܓܪܘܒܐ ܚܝܪ. ܗܘܝܬܘܢ ܒܣܝܡ̈ܐ ܪܒܐ. ܐܝܬܢ ܝܗܘܐ ܩܠܝ ܐܢܐ ܐܕܝܘܡ ܡܢ ܐܘܣܬܪܠܝܐ، ܘܩܠܐ ܩܐ ܚܬܐ ܕܐܡܪܚ ܦܠܛ ܡܚܩ ܕܗܘ ܡܢܕܝ، ܒܥܝܚ ܬܗܘܐ ܨܦܝܝ ܓܘ ܐܬܪܐ، ܒܥܝܚ ܩܐܡ ܒܘܓܝܒܘܬܐ ܕܐܢܫ̈ܐ ܕܝܠܗ ܬܡܐ ܩܕ ܚܝܝ ܒܫܝܢܐ ܘܫܠܡܐ. ܘܡܚܟܝ ܚܕ ܝܗܘܐ ܩܠܐ ܕܝܗ، ܒܥܝܚ ܗܡ ܗܘܝ ܬܗܘܐ ܨܦܝܝ ܩܐ ܐܬܪܐ ܕܝܗ. ܘܡܢ ܐܦܢ ܠܝܕܝܐ ܣܢܚܪܝܒ. ܐܝܬܠܢ ܐܟܐ ܕܡܫܪܟܚ ܥܕ مناسبة، ܐܢܐ اعتبرنا عرس ديمقراطي بالنسبة للعراق. ܡܫܪܟܚ عرس ديمقراطي ܕܝܠܗ بعراق. ܐܝܬܠܢ ܐܟܐ فعلا مصرين، متأكدين بأنه ܘمتفائلين ܒܗܘܝܬܢ تغيير ܓܘ العراق، لأنه ܐܢܐ ܐܬܐ ܠܝ ܚܬܐ فعلا ܐܟܐ ܡܢ أستراليا، ܒܬܪ الأحداث الأخيرة والإرهاب الأخير ܕܒܪܐ ܠܗ ܓܘ ܡܬܘܬܢ ܓܘ ܣܗܠ ܢܝܢܘܐ. ܘܐܝܬ ܗܘܐ ܠܢ معاناة ܟܠܫ ܪܒܬܐ من خلال ܐܪܒܥ ܫܢ̈ܐ ܕܦܝܬ ܠܗܝ، من خلال ممثلين ܕܝܕܢ، من خلال ܐܢܝ ܫܩܠܝ البرلمان، من خلال ܐܢܝ أفعال ودور أعضاء البرلمان خاصة بالكوتا والبرلمان العراقي بصورة عامة. فܐܚܢܝ متأملين ܝܘܚ ܓܘ التغيير الفعلي، التغيير الحقيقي، تغيير بحيث ܕܐܬܝ ܐܢܫ̈ܐ ܐܚܪ̈ܢܐ ܚܕܬܐ ܕܚܝܪܝ المعاناة ܕܝܕܢ، ܕܗܘܝ فعالين ܓܘ البرلمان العراقي، وخاصة ܐܚܢܝ ܡܫܝܚܝ̈ܐ ܡܢ كل أطياف ܕܝܕܢ، سواء الكلدان أو الآشوريين أو السريان أو الأرمن، ܡܢ كل أطياف ܕܝܕܢ، ܘܐܕܒܩܐ ܡܢ ܘܪܕܐ ܚܠܘܝܐ ܕܝܠܗ ܡܢ كل جماعتنا. ܐܢܐ ܐܬܐ ܠܝ ܐܟܐ فعلا ܟܡ ܬܡܢܢ تغيير. ܐܬܐ ܠܝ ܕܪܢ ܨܘܬ ܕܝܕܝ ܘܐܢܫ̈ܐ ܕܝܕܝ ܐܢܐ، حتى ܕܪܚ تغيير. ܕܥܒܕܚ ܚܕ ܡܢܕܝ ܕܡܛܚ، حتى لو ܕܝܐ ܢܚܟܡܝ سباق ال1000 ميل يبدأ بخطوة. حتى لو ܢܝܐ الخطوة الأولى ܐܝ. ܐܚܢܝ ܟܡ ܬܡܢܚ ܐܝܐ التغيير ܕܙܝܠ ܒܪܐ. وحتى ܠܒܪܐ ܐܚܢܝ ܡܚܩܚ ܡܢܕܝ، وبالمستقبل أكيد ܒܗܘܝܬܢ دور فعال. ܐܚܢܝ ܘܝܠܢ ܘܡܠܦܚ ܚܕ ܡܢܕܝ ܬܐ ܝܠܢ ܘܝܠ ܕܝܠܢ، ܠܐ ܡܚܓܒܢܬܘܢ ܐܚܢܝ ܝܠܚ ܓܘ ܐܘܣܬܪܠܝܐ، ܘܠܘܚ ܪܚܘܩܐ ܡܢ معاناة ܐܢܫ̈ܐ ܕܝܢ، ܐܚܢܝ معاناة ܚܙܝܐ ܠܢ ܬܡܐ، ܘܐܬܐ ܠܢ ܐܟܐ ܘܟܡ ܬܡܢܚ بأنه بلديا ܦܐܫ بأحسن صورة، ܬܐ ܝܠܢ ܘܝܠ ܕܝܠܢ ܘܐܢܫܘܬܢ ܕܝܠܗ ܥܝܫ ܬܡܐ، ܘܐܚܢܝ لابد أن ܕܗܘܝܬܢ بصمة ܛܠܐ ܕܐܝܐ ܡܢܕܝ. فܟܡ ܬܡܢܢ ܡܢ ܟܠ ܐܢܫ̈ܐ ܕܝܢ ܕܦܗܡܝ ܠܗ ܡܢܕܝ، ܡܢ كل أطياف، خاصة ܐܚܢܝ ܡܫܝܚܝܘܬܐ ܕܝܠܗ، ܐܢ ܗܘܝ ܟܠܕܢܝ̈ܐ، ܐܢ ܗܘܝ ܐܬܘܪ̈ܝܐ ܐܚܘܢܘ̈ܬܢ، ܐܢ ܗܘܝ سريان، ܐܢ ܗܘܝ أرمن، من أي طائفة، من أي قومية، من أي جهة، ܡܢ ܕܟܡܐ ܟܘ ܚܙܝܐ ܫܡܐ ܬܐ ܓܢܗ. المهم، ܕܗܘܐ تغيير في الحالة العراقية ܕܝܠܗ موجودة حاليا. ܫܟܪܢܘܟܘܢ، ܐܢܐ ܫܡܝ ܥܡܪ ܕܘܝܕ ܒܛܪܘܣ، ܡܢ ܡܬܐ ܕܬܠܣܩܘܦܐ، ܒܫܝܢܐ ܓܘ. ܘܐܕܝܐ ܥܒܕ ܠܢ ܚܕ ܦܚܬܐ ܥܡ ܡܝܩܪܬܐ ܘܣܢ ܐܣܟܢܕܪ. ܘܐܡܝܪܗ. ܗܐ، ܐܢܐ ܐܬܝܬܐ ܠܐܟܐ ܩܕ انتخابات ܩܕ ܥܒܕܢ، ܩܕ ܡܨܝ ܐܢܐ ܕܝܢ، ܝܥܢܝ ܣܘܪ̈ܝܐ ܕܝܢ، ܩܕ ܡܨܝ ܥܒܕܝ ܠܢ ܚܕ ܡܢܕܝ ܩܕ ܫܪܟܝ ܠܢ ܩܐ ܝܘܡܘ̈ܬܢ ܕܝܢܐ ܬܡܐ ܩܕ ܐܬܝ، ܩܕ ܟܠܢ ܠܐ ܡܫܡܥ ܩܕ ܗܘܚ ܐܟܐ ܡܘܚܕܠܐ. ܐܝܐ ܒܣ ܐܢܐ ܗܘ ܡܢܕܝ، because ܝܡܝ ܬܡܐ ܝܠܗ، ܒܣ ܒܥܝܢ ܐܬܝ ܐܟܐ ܩܕ ܟܠܢ ܗܘܚ ܡܘܚܕܠܐ. ܒܣ ܗܘ ܡܢܕܝ ܕܝܠܗ ܠܐܟܐ. ܒܚܝܠܐ ܕܐܠܗܐ ܕܥܒܕܚ ܠܗ انتخابات ܘܟܠ ܡܢܕܝ ܗܘܐ okay. راسك عالي. أنا عراق وحبي لك ظل باقي، من الولادة للممات ببالي. انت الامل والطيبة، عايش بخيرك، انت الحبيب الغالي. Thank you. Thank you. ܐܬܝܚ ܠܐܟܐ ܩܕ ܕܪܚ ܩܠܐ ܩܐ ܕܐܢܝ ܝܠ̈ܐ ܕܐܬܪܐ ܕܝܢܐ ܦܠܚܐ ܦܘܠܚܢܐ ܩܫܝܐ، ܩܕ ܡܨܝ ܫܩܠܝ ܙܕܩܢ ܘܚܩܘܝܬ̈ܐ ܕܡܠܬܢ. ܒܝܕ ܐܬܝܐ ܠܐܟܐ ܫܪܘܟܐ ܓܘ ܕܐܢܝ ܓܘܒܝ̈ܐ، ܚܝܠܐ ܕܐܠܗܐ ܡܢܬܝܬܐ ܩܐ ܟܠܗ ܓܒ̈ܐ ܕܝܢ، ܚܝܠܐ ܕܐܠܗܐ ܡܢܬܝܬܐ ܩܐ ܟܠܗ ܐܘܡܬܢ ܐܬܘܪܝܬܐ، ܐܬܪܐ ܕܥܝܪܩ. ܗܘܝܬܘܢ ܒܣܝܡ̈ܐ. ܫܡܝ ܦܢܕܐ ܣܥܕܐ. ܐܢܐ ܐܕܝܘܡ ܐܬܝܬܐ ܝܘܢ ܐܟܐ ܩܕ ܡܢܛܢ ܠܝ ܩܠܝ ܩܐ ܕܗܘ ܐܢܫܐ ܨܦܝܝ، ܩܐ ܕܗܘ ܐܢܫܐ ܕܝܠܗ ܚܫܝܚܐ، ܩܕ ܡܨܚ ܕܪܚ ܠܐܬܪܢܝ ܘܚܝܚ ܚܝܘܬܐ ܨܦܝܝ ܘܫܠܝܬܐ. ܗܘܝܬܘܢ ܒܣܝܡ̈ܐ. ܫܡܝ ܝܠܗ ܗܢܐ ܐܘܪܗܐ ܐܝܠܝ. ܦܪ̈ܓܢܢ ܡܘܚܒ̈ܐ، ܐܝܟ ܕܝܬܘܢ ܚܙܝܐ، ܐܘܐ ܛܒܐ ܩܠܝܐ ܝܠܗ ܕܓܘܒܝܐ ܓܘ ܩܢܛܪܘܢ ܕܦܪܦܠ، ܝܠܗ ܪܒܐ ܫܠܝܐ ܘܗܕܝܐ، ܠܐ ܝܠܗ ܐܝܟ ܕܝܠܗ ܕܐܠܬܚ، ܕܝܠܗ ܒܘܫ ܚܒܝܫܐ. ܐܢܐ ܝܘܡܬܐ ܝܠܗ ܪܒܐ ܦܨܠܐ ܕܐܢܫ̈ܐ ܕܝܠܗ ܐܬܝܐ ܫܘܬܦܐ ܓܘ ܕܐܘܐ ܓܘܒܝܐ، ܝܠܗ ܦܪܝܫܐ ܓܢܗ ܩܕ ܝܗܒܝ ܩܠܝܗܝ، ܝܗܒܝ، ܥܒܕܝ ܙܕܩܝܗܝ، ܡܛܝ ܠܗ ܩܠܝܗܝ ܬܕ ܗܘܝ ܐܢ ܓܒܝܢ̈ܐ، ܐܢ ܐܢܫ̈ܐ ܕܝܣܩܝ ܠܩܢܛܪܘܢ ܕܡܘܬܒܐ ܕܦܪܠܡܢ ܓܘ ܥܝܪܩ، ܕܗܘܝ ܡܨܝܢ̈ܐ ܩܕ ܥܒܕܝ ܫܝܢܐ ܘܫܠܡܐ ܘܚܝ̈ܐ ܡܛܘܪܢܬܐ ܘܙܗܝܬܐ ܓܘ ܥܝܪܩ ܩܐ ܚܝܢ̈ܐ ܕܐܬܪܐ ܓܘܢܐܝܬ ܘܦܪܝܫܘܬܐ ܩܐ ܒܢܝ̈ ܥܡܢ ܣܘܪܝܝܐ ܬܡܐ. ܐܗܐ ܪܒ ܬܘܐ ܐܢܐ ܓܘܒܝ̈ܐ ܘܐܢܐ ܨܢܕܘܩ̈ܐ ܕܝܚ ܚܙܝܐ ܠܢ ܕܝܠܗ ܡܠܝܐ، ܒܬ ܗܘܐ ܠܗܢ ܗܘ ܣܒܪܐ ܘܐܝ ܐܝܕܝܩܘܢ ܛܒܐ ܕܡܛܝ ܠܦܪܠܡܢ ܥܝܪܩܝܐ، ܒܬ ܗܘܝ ܐܢܐ ܨܢܕܘܩ̈ܐ ܒܬ ܗܘܝ ܡܪܐ ܣܒܪܐ ܬܐ ܥܝܪܩܝܐ، ܒܬ ܣܦܪܚ ܝܘܡܬܐ ܕܐܬܝ ܩܕ ܚܙܚ ܦܐܪܐ ܕܐܘܐ ܓܘܒܝܐ.